ຟ້າສາຍສີແດງເມືອງຊຽງໃໝ່ ເປັນໂຄງການລະບົບຂົນສົ່ງມວນຊົນຂອງຈັງຫວັດຊຽງໃໝ່ ໂດຍເປັນໂຄງການລົດໄຟຟ້າຂະໜາດເບົາ ຫຼື ແທຣມ. ກາບສະບາຍດີ ແລະ ສະຫວັດດີກັນເບິດສູ່ຜູ້ສູ່ຄົນ, ມາພົບກັນອີກແລ້ວກັບເຮົາເຊັ່ນເກົ່າເຊັ່ນເຄີຍໃນຊ່ອງແມນທົວເນາະ. ເຊິ່ງວ່າມື້ນີ້ເຮົາກະມີເລື່ອງລາວຂ່າວຄາວທີ່ຈະມາເວົ້າມາເລົ່າໃຫ້ທຸກຄົນໄດ້ຮັບຊົມຮັບຟັງກັນຕາມເຄີຍເນາະ. ຫຼັງຈາກທີ່ວ່າເຮົາບໍ່ໄດ້ລົງຄລິບກັນ ກະຖືວ່າຫຼາຍມື້ເລີຍທຸກຄົນ, ຫຼັງຈາກທີ່ເຮົາກັບມາຈາກກຸງເທບ ຫຼືວ່າປະເທດໄທເນາະທຸກຄົນ. ເຊິ່ງວ່າມື້ນີ້ກະມີເລື່ອງລາວຂ່າວສານທີ່ວ່າເປັນປະໂຫຍດເນາະ ທີ່ຈະມານຳສະເໜີໃຫ້ທຸກຄົນໄດ້ຮັບຊົມຮັບຟັງກັນ. ຖືວ່າເປັນອີກຂ່າວໜຶ່ງທີ່ວ່າບ່າວແມນໄຊຂ້ອນຂ້າງວ່າໃຫ້ຄວາມສົນໃຈກ່ຽວກັບການພັດທະນາຫຼາຍໆຢ່າງເນາະ ຢູ່ໃນປະເທດໄທ, ບໍ່ວ່າຈະເປັນລະບົບການຂົນສົ່ງ ແລະກະການພັດທະນາແບບການກໍ່ສ້າງຕ່າງໆຫັ້ນນະທຸກຄົນ. ຖືວ່າເປັນສິ່ງທີ່ວ່າໜ້າເບິ່ງໜ້າຊົມ ແລະກະໜ້າສຶກສາເນາະ ກ່ຽວກັບການພັດທະນາການກໍ່ສ້າງຫຼາຍໆຢ່າງໃນປະເທດໄທ. ແລະມື້ນີ້ເຮົາກະຊິພາທຸກຄົນມາເບິ່ງກ່ຽວກັບການພັດທະນາລະບົບການຂົນສົ່ງ, ລະບົບການຄົມມະນາຄົມເນາະ ຢູ່ໃນຕ່າງຈັງຫວັດຂອງປະເທດໄທ. ເຊິ່ງວ່າຫຼາຍໆຄົນເນາະ ທີ່ເຂົ້າໄປກຸງເທບກະຊິເຫັນລະບົບການຂົນສົ່ງຢູ່ໃນກຸງເທບຂ້ອນຂ້າງວ່າມີຄວາມທັນສະໄໝເນາະ ແລະກະມີຄວາມວ່ອງໄວ, ຖືວ່າຂ້ອນຂ້າງວ່ານຳໃຊ້ສະດວກສະບາຍເນາະ ຢູ່ໃນກຸງເທບ ຢ່າງເຊັ່ນລົດໄຟຟ້າເນາະທຸກຄົນ. ແລະມື້ນີ້ບ່າວແມນໄຊກະໄດ້ເຫັນກ່ຽວກັບການທີ່ຈະມີການກໍ່ສ້າງລົດໄຟຟ້າເນາະ ຢູ່ທີ່ຈັງຫວັດຊຽງໃໝ່, ເຊິ່ງວ່າເປັນຈັງຫວັດທີ່ບ່າວແມນໄຊກະເຫັນຢູ່ໃນຂ່າວຂ້ອນຂ້າງວ່າ ກະມີຄວາມແບບວ່າຢາກເຫັນຈັກຄັ້ງໜຶ່ງເນາະ, ຢາກເຫັນຢາກໄປທຸກຄົນ. ຖືວ່າເປັນຈັງຫວັດທີ່ວ່າມີຄວາມຄ້າຍຄືກັບວັດທະນະທຳ ຫຼືວ່າມີຄວາມຄ້າຍຄືແບບຫຼວງພະບາງເນາະ, ເຊິ່ງວ່າທາງຊຽງໃໝ່ນີ້ກະຊິເປັນແບບທາງເໜືອລ້ານນາເນາະ, ລ້ານນາ. ແຕ່ວ່າທາງຄືຝັ່ງລາວນີ້ ຫຼວງພະບາງນີ້ກະຊິມີເອກະລັກອີກຢ່າງໜຶ່ງ, ແຕ່ວ່າກະຊິມີຄວາມເປັນເມືອງເກົ່າເນາະ, ຄວາມເປັນເມືອງເກົ່າ ແລ້ວກະຂ້ອນຂ້າງວ່າຮັກສາປະເພນີ. ມື້ນີ້ກະຖືວ່າໄດ້ເຫັນຂ່າວກ່ຽວກັບເພິ່ນຈະກໍ່ສ້າງລົດໄຟຟ້າເນາະ ຢູ່ໃນຕົວເມືອງຊຽງໃໝ່, ເຊິ່ງວ່າໃຊ້ງົບບໍ່ທຳມະດາເລີຍທຸກຄົນ. ແລະເນື້ອໃນຂອງຂ່າວຊິເປັນຈັ່ງໃດເນາະ ມາເບິ່ງກັນໃນຄລິບນີ້ເນາະ. ບ່າວແມນໄຊກະຊິຂໍອະນຸຍາດຈາກຊ່ອງນີ້ເນາະ ເພື່ອມານຳສະເໜີຕໍ່. ສຳລັບຂ່າວນີ້ເພິ່ນລົງໄດ້ປະມານ 2 ເດືອນແລ້ວທຸກຄົນ ຈາກຊ່ອງ TVD Asia 24 ເນາະ, ຖືວ່າຜູ້ຕິດຕາມເພິ່ນກະຫຼາຍເຕີບເດ້ນີ້. ເບິ່ງກັນທຸກຄົນໃນຄລິບນີ້ເນາະ ວ່າມີເນື້ອໃນຂອງຂ່າວຈັ່ງໃດ. ຖືວ່າບ່າວແມນໄຊກະເຫັນແລ້ວກະຂ້ອນຂ້າງວ່າອຶ້ງເນາະ ກ່ຽວກັບຂ່າວນີ້. สวัสดีคุณผู้ชมนะครับ สำหรับคลิปนี้จะพาคุณผู้ชมไปดูโครงการรถไฟฟ้าเชียงใหม่ 15 กิโลเมตร 16 สถานี คาดว่าจะใช้งบประมาณกว่า 30,000 ล้านบาท เดี๋ยวเราไปดูรายละเอียดข่าวนี้กันนะครับ 30,000 ລ້ານບາດ ບໍ່ທຳມະດາ ມະຫາສານເນາະ 30,000 ລ້ານບາດ. ความเป็นมาของโครงการรถไฟฟ้าสายสีแดงจังหวัดเชียงใหม่ ในคราวประชุม ครม. สัญจรที่จังหวัดเชียงใหม่เมื่อวันที่ 21 กุมภาพันธ์ 2561 ได้มีมติรับทราบผลการศึกษาแผนแม่บทการพัฒนาระบบขนส่งสาธารณะจังหวัดเชียงใหม่ของ สนข. และมอบหมายให้การรถไฟฟ้าขนส่งมวลชนแห่งประเทศไทย หรือว่า รฟม. ดำเนินโครงการระบบขนส่งมวลชนจังหวัดเชียงใหม่ในรูปแบบให้เอกชนร่วมลงทุนในกิจการของรัฐ หรือว่า PPP โดย สนข. พบว่าสายสีแดงมีความสำคัญลำดับที่ 1 จึงได้มอบหมายให้การรถไฟฟ้าขนส่งมวลชนแห่งประเทศไทย หรือว่า รฟม. ดำเนินการศึกษารายละเอียดความเหมาะสม ออกแบบระบบขนส่งมวลชนจังหวัดเชียงใหม่สายสีแดง ຕາມຮູບແບບໂຄງສ້າງທາງວິ່ງປະສົມລະຫວ່າງໃຕ້ດິນ ແລະ ລະດັບດິນ. ໂຄງການລົດໄຟຟ້າສາຍສີແດງເມືອງຊຽງໃໝ່ ເປັນໂຄງການລະບົບຂົນສົ່ງມວນຊົນຂອງຈັງຫວັດຊຽງໃໝ່ ໂດຍເປັນໂຄງການລົດໄຟຟ້າຂະໜາດເບົາ ຫຼື ແທຣມ ໂດຍມີແນວເສັ້ນທາງຈາກໂຮງພະຍາບານນະຄອນພິງ ເຖິງແຍກແມ່ເຮ້ຍສະໝານສາມັກຄີ ລວມໄລຍະທາງກວ່າ 15.8 ກິໂລເມດ, ມີທັງໝົດ 16 ສະຖານີ. ໂດຍໂຄງການນີ້ມີຮູບແບບທາງວິ່ງແບບປະສົມທັງບົນດິນ ແລະ ໃຕ້ດິນ, ໂດຍມີສະຖານີລະດັບດິນເກົ້າສະຖານີ ແລະ ສະຖານີໃຕ້ດິນອີກເຈັດສະຖານີ. ໂດຍໂຄງການນີ້ຈະມີຈຸດເລີ່ມຕົ້ນທີ່ໂຮງພະຍາບານນະຄອນພິງ, ຜ່ານສະຖານທີ່ສຳຄັນຕ່າງໆ ເຊັ່ນ ສູນລາຊະການຈັງຫວັດຊຽງໃໝ່, ສະໜາມກິລາສົມໂພດ 700 ປີຈັງຫວັດຊຽງໃໝ່, ສູນການປະຊຸມນານາຊາດ, ສະຖານີຕຳຫຼວດຊ້າງເຜືອກ, ມະຫາວິທະຍາໄລລາຊະພັດຊຽງໃໝ່, ສະຖານີຂົນສົ່ງຊ້າງເຜືອກ, ໂຮງພະຍາບານຊຽງໃໝ່ຣາມ, ໂຮງພະຍາບານມະຫາລາດນະຄອນຊຽງໃໝ່, ໂຮງຮຽນວັດທະໂນໄທພາຍັບ, ສະໜາມບິນນານາຊາດຊຽງໃໝ່, ກົມການຂົນສົ່ງທາງບົກ ແລະ ຫ້າງສັບພະສິນຄ້າບິກຊີຫາງດົງ, ຊຶ່ງເສັ້ນທາງດັ່ງກ່າວມີຄວາມຈຳເປັນ ແລະ ເໝາະສົມມາກທີ່ສຸດ. ປັດຈຸບັນຢູ່ໃນຂັ້ນຕອນການຍື່ນລາຍງານຜົນກະທົບດ້ານສິ່ງແວດລ້ອມ ຫຼືວ່າ EIA ຈາກນັ້ນຈະຄັດເລືອກເອກະຊົນຮ່ວມລົງທຶນ ແລະ ໃຫ້ ຄຣມ ອະນຸມັດໂຄງການໄດ້ໃນປີ 2570, ເປີດປະມູນໃນປີ 2571 ແລະ ເລີ່ມກໍ່ສ້າງໄດ້ໃນປີ 2572. ຄາດວ່າຈະແລ້ວເສັດ ແລະ ເປີດໃຫ້ບໍລິການໄດ້ໃນປີ 2575 ນະຄັບ. ນີ້ກໍເປັນໂຄງການດີໆ ທີ່ເຮົາຫຍິບນຳມາສະເໜີໃຫ້ຄຸນຜູ້ຊົມໄດ້ຮັບຊົມຮັບຟັງກັນນະຄັບ. ຂອບຄຸນສຳລັບການຕິດຕາມຮັບຊົມ. ດຽວຖ້າມີຂ່າວສານດີໆ ຫຼື ຂ່າວທີ່ໜ້າສົນໃຈອື່ນໆ ເຮົາຈະມານຳສະເໜີໃນຄລິບຕໍ່ໆໄປ. ສຳລັບຄລິບນີ້ ສະຫວັດດີຄັບ. ໂອ້ ຖືວ່າບໍ່ທຳມະດາເນາະທຸກຄົນ. ລົດໄຟຟ້າສາຍນີ້ກະຊິມີຄວາມຍາວຢູ່ປະມານ 15.8 ກິໂລເນາະ, 15.8 ກິໂລ ແລ້ວກະມີ 16 ສະຖານີ, ຖືວ່າສະເລ່ຍຢູ່ປະມານ 1 ກິໂລແມັດມີໜຶ່ງສະຖານີເນາະ, ແລ້ວກະຊິມີທັງສະຖານີເທິງໜ້າດິນ ແລ້ວກະໃຕ້ດິນ. ເກົ້າສະຖານີໜ້າດິນເນາະ ແລ້ວກະເຈັດສະຖານີໃຕ້ດິນ, ຖືວ່າບໍ່ທຳມະດາເລີຍ ໂຄງການລົດໄຟຟ້າອັນນີ້ເນາະ, ແບບປະສົມປະສານເລີຍ ທັງໃຕ້ດິນ ແລະ ເທິງໜ້າດິນ. ຖືວ່າເປັນຫຍັງທີ່ວ່າໜ້າດີໃຈແທນພີ່ນ້ອງຊາວຊຽງໃໝ່ເນາະ ທີ່ວ່າຈະມີລະບົບການຂົນສົ່ງແບບທັນສະໄໝ ວ່ອງໄວແບບນີ້ ແລ້ວກະສະດວກສະບາຍເນາະ. ຢ່າງທີ່ກຸງເທບເຮົາຊິເຫັນລົດໄຟຟ້າ MRT ແບບຢູ່ໃຕ້ດິນເນາະ, ຖືວ່າການຂົນສົ່ງໄປຮອບເມືອງເລີຍ ແລ້ວກະການທ່ອງທ່ຽວ ການໄປໃສມາໃສ ຖືວ່າເຮັດໃຫ້ເຮົາສຳບາຍ ບໍ່ຫຼົງທາງ ແລ້ວກະໄປທ່ອງທ່ຽວໃນກຸງເທບ ສາມາດໄດ້ເຫັນຫຼາຍໆບ່ອນເນາະ, ໄດ້ເຫັນຫຼາຍໆບ່ອນ ແລ້ວກະປະຢັດທັງເວລາ ແລ້ວກະປະຢັດທັງຄ່າໃຊ້ຈ່າຍເງິນເນາະ, ຂ້ອນຂ້າງວ່າດີຫຼາຍທຸກຄົນ. ແຕ່ວ່າສຳລັບບ່າວແມນໄຊກະຍັງບໍ່ທັນເຄີຍເຫັນຈັງຫວັດຊຽງໃໝ່ເນາະ ວ່າມີຄວາມຈະເລີນ ແລ້ວກະມີປະຊາກອນ ຫຼືວ່າຮູບຮ່າງເປັນຈັ່ງໃດເນາະ, ເຄີຍເຫັນແຕ່ຜ່ານໆໃນຄລິບຫັ້ນລະທຸກຄົນ, ແຕ່ວ່າຍັງບໍ່ທັນເຄີຍໄປສຳຜັດໂຕຈິງຈັກເທື່ອເນາະ. ແຕ່ວ່າກະເປັນອີກຈັງຫວັດໜຶ່ງທີ່ວ່າບ່າວແມນໄຊຂ້ອນຂ້າງວ່າ ຖ້າມີເວລາເນາະ ຈະໄປເບິ່ງໄປຫຼິ້ນເນາະ ສຳລັບຈັງຫວັດຊຽງໃໝ່ ອີກຫຼາຍໆຈັງຫວັດເລີຍທຸກຄົນ. ແຕ່ວ່າສຳລັບໃນຄລິບນີ້ເນາະ ທີ່ວ່າເຮົາໄດ້ເຫັນກ່ຽວກັບການພັດທະນາເລື່ອງລົດໄຟຟ້ານີ້ ຖືວ່າເປັນຂ່າວດີຫຼາຍເນາະ ແລະກະເປັນຫຍັງທີ່ວ່າໜ້າດີໃຈເນາະ ແທນພີ່ນ້ອງຊາວຊຽງໃໝ່ທີ່ຈະມີລະບົບຂົນສົ່ງແບບນີ້ ດັ່ງທີ່ໃນກຸງເທບເພິ່ນກະຖືວ່າມີການພັດທະນາລົດໄຟຟ້າຫຼາຍໆເສັ້ນເນາະ, ບໍ່ວ່າເສັ້ນສີຂຽວ ສີເຫຼືອງ ຊິຄົບສີແລ້ວເນາະ, ຊິຄົບສີ ແລ້ວກະມີໄລຍະທາງຂອງລົດໄຟຟ້າຂ້ອນຂ້າງວ່າ ໂອ້ ຫຼາຍ ຂ້ອນຂ້າງວ່າຍາວເນາະ 200-300 ກິໂລແຫຼະ. ປັດຈຸບັນນີ້ຖືວ່າໃນອາຊຽນນີ້ຂ້ອນຂ້າງວ່າຄວບຄຸມເນາະ, ເກືອບແຊງສິງກະໂປແລ້ວເນາະ ສຳລັບລົດໄຟຟ້ານີ້. ອີກບໍ່ດົນກໍໜ້າຈະແຊງສິງກະໂປ ເພາະວ່າສິງກະໂປກໍເປັນປະເທດທີ່ບໍ່ ບໍ່ກວ້າງໃຫຍ່ປານໃດເນາະ ແຕ່ວ່າເຂົາກໍມີລະບົບລົດໄຟຟ້າທີ່ວ່າຄວບຄຸມແລ້ວ. ແຕ່ວ່າທາງຝັ່ງໄທດຽວນີ້ກະຖືວ່າຕາມມາຕິດໆເນາະ ກັບການສ້າງລະບົບຂົນສົ່ງລົດໄຟຟ້ານີ້ ຖືວ່ານຳໜ້າເລີຍໃນອາຊຽນນີ້ເນາະ ຄ່ອນຂ້າງວ່າມີການຕໍ່ຂະຫຍາຍຢູ່ຕະຫຼອດເນາະ ຕໍ່ຂະຫຍາຍຢູ່ຕະຫຼອດ. ດັ່ງທີ່ເຮົາເຫັນໃນຫຼາຍໆປະເທດເນາະ ກະມີຄືກັນເນາະ ຄືອິນໂດ ມາເລ ຫວຽດນາມ ແຕ່ວ່າສຳລັບໄທນີ້ຄ່ອນຂ້າງວ່າເພິ່ນມີການພັດທະນາລະບົບຂົນສົ່ງທຸກດ້ານເນາະ ບໍ່ວ່າຈະເປັນລົດເມ BRT ແລ້ວກະລົດໄຟແບບທຳມະດາ ແລ້ວກະອີກຫຼາຍໆຢ່າງເນາະ ທີ່ວ່າກຳລັງກໍ່ສ້າງກັນຢູ່ ຄ່ອນຂ້າງວ່າມີການຂະຫຍາຍຢູ່ຕະຫຼອດທຸກຄົນ. ກະຖືວ່າມື້ນີ້ກະໄດ້ເຫັນລະບົບຂອງລົດໄຟຟ້າທີ່ກຳລັງຈະສ້າງເນາະ ຢູ່ຊຽງໃໝ່ນີ້ ຖືວ່າເຫັນແລ້ວກະຄ່ອນຂ້າງວ່າ ໂອ້ 15 ກິໂລແມັດ 30,000 ລ້ານບາດເນາະ ໂອ້ ງົບມະຫາສານເລີຍທຸກຄົນ. ແລ້ວກໍມາຄິດໃສ່ ໂອ້ ຖ້າເປັນວຽງຈັນນີ້ ກະຖ້ານັບນີ້ກະຊິບົກປະມານ 15 16 ກິໂລ ປະມານຊຽງໃໝ່ນີ້ ໂອ້ ແຕ່ມາທຽບກັບອັນນັ້ນເນາະ ງົບປະມານ 30,000 ລ້ານບາດນີ້ ຄ່ອນຂ້າງວ່າປະມານຢູ່ເທົ່າໃດທຸກຄົນ ປະມານຢູ່ເກືອບ 1,000 ລ້ານໂດລາແມ່ນບໍ່? ໜ້າຈະປະມານນັ້ນເນາະ ຖືວ່າມະຫາສານເລີຍ. ກະຖືວ່າເປັນຫຍັງທີ່ວ່າໜ້າສົນໃຈເນາະທຸກຄົນ ກ່ຽວກັບຄລິບນີ້ ກະຖືວ່າຂໍຂອບໃຈເນາະກັບເຈົ້າຂອງຄລິບນີ້. ບ່າວແມນໄຊກະໄດ້ຂໍຢິບຢືມຂຶ້ນມາຍົກເປັນປະເດັນໃຫ້ທຸກຄົນໄດ້ເບິ່ງໄດ້ຊົມກັນເນາະ. ກະສຳລັບຄລິບນີ້ກະຊິມີຢູ່ປະມານນີ້ເດີທຸກຄົນ. ຖ້າຜູ້ໃດມັກ ຫຼື ຢາກຮູ້ວ່າບ່າວແມນໄຊຈະນຳສະເໜີກ່ຽວກັບຫຍັງອີກ ກໍຢ່າລືມກົດໄລ ກົດແຊ ກົດຕິດຕາມ ກົດກະດິ່ງໄວ້ເນາະ ເພື່ອເປັນການບໍ່ພາດຄລິບໜ້າເນາະ ແລະກໍເປັນການສະໜັບສະໜູນກັນ. ແລະສຳລັບໃນຕອນນີ້ ບ່າວແມນໄຊກໍຕ້ອງຂໍກ່າວຄຳວ່າຂອບໃຈ ແລະກໍສະບາຍດີ.